ဆက်ပြီးတော့ဘယ်လိုသချင်းလေးနဲ့ပရိသတ်တွေကိုဖျော်ပြတင်ဆက်အောင်မှာလဲကိုဒီတစ်ခါကျတော့လေသူကသချင်းလေးရဲ့နာမည်ကတတိယလို့နေပါတယ်တဲ့ဒီတေယူဒီဆိုမဲ့ဒေသရှင်မင်းနွယ်စုကိုလေးစားစွာဖိတ်ခေါ်ပါတယ်ခင်ဗျာတတိယလို့နေပါတယ်ဆိုတဲ့တေသချင်းကိုတော့တေယီဂီတဆာဆိုမျိုးနွယ်ဆွေကရှေးဆက်တီးကောင်းခဲ့တာဖြစ်ပါတယ်မူရင်းတီဆိုခဲ့တဲ့ဒေသရှင်ကတော့တိန်တိုင်းဖြစ်ပါတ
ဒီတချင်းလေးကမြို့တေးကြီးတာဖွဲ့ထောင်900ခုနှစ်ဆယ်ငါးခုနှစ်ပေါ့ဒီရေမြမအန်ဒီရေဒီယိုတချင်းတပြည့်ရပါလားအော်အန်ဒီစုခဲ့တာတော့မဟုတ်ဘူးပေါ့ဒီတချင်းလေးကိုအန်ဒီကကြိုက်လို့မိုးနဲ့လည်းပတ်သက်လို့ညမိုးပန်းတိတ်ကြီးတာဖွဲ့ရဒီတာမှုကိုဆောင်ဟင်းရအန်ဒီရဲ့ โมทะชินลีสุบาเลยสรอกอะล่ะสรอกไอ้ตะชินลีรอจ่ายเดสายเยเสียอู้မျိုးหน่วยสวยโหตั้วพี่တော့ตองอ่ะเหรอบ่นี่โอเคๆตัวละคว้นปิโลตะชินลีโหสุเพ็ดตั้วดาบาดิตะชินลีแลจ่ายบาขยีบ้านนี่อตู่กောက်แค่เดฉิตู่โหบารู้ตะดิอ๋อตะชินลีอ่ะฉิเสียเลยโมบัวบวยลีนี่ย้ามาฮะฉิตู่นูขยีบ้านลีนี่อตู่กောက် เออนอกจากเรากองเลียปิดตัวได้ตะบอเว้ยเลยอ่ะแล้วกองเลียซวยพี่จังไงล่ะที่ตะบอเลยป่ะโอเคป่ะอีหลูမျိုးลั้นซวยเสียกองเนี่ยตะชินลีโหปริตติอารมณ์เนี่ยติดตูน้าสินไปได้ရှင်โอเคทมี Within that.